ራሐት ወመንበረት መዋጥኒን እግል ትስኔ፣ አፍራድ ዲብ ዐዶም እግል ልሽቀው ርሖም እንዴ ቀድረው እግል ብዕዳም እግል ልግብኦ፣ እብ እንክር ሕኩመት ኤረትርያ ወለከስሰን አጅህዘት ጅህድ ዲብ ገብእ ጻንሕ ቱ። ዎሮት ምነ ዲብ መንበረት ድህርት ለሀለያ ወመንበረቱ እግል ትትሐሰን እንትባህ እንዴ ተህየበዩ ልሸቄ እግሉ ለጸንሐ፣ እብ ወራት ትጃረት ወእብ ተበቦት ንዋይ ወወራት ጀራዲን እግል ልሽቄ ምራድ ለቡ ዲብ ገብእ፣ እሊ አሽቃል እሊ ዲብ ክል ኤረትርያ ልሸቄ እቡ ምንመ ጸንሐ፣ ገሌ ወክድ ዋዲ ለሀላ እግል ኒበል እንቀድር። ምን እሊ በክት በርናምጅ ሰልፈት ወኪሉል መትነፍዐት ለገብአያ ሐቴ ምንለ ምዴርየት ሐጋዝ ተ። ኩሉ አማክን እግል ንብጽሖ ምንመ ኢቀደርነ፣ ክም መሰል ሰኔት ለልትረፍዐ ናይ እሊ በርናምጅ እሊ መትነፍዐት፣ ምስል ለገብአየ እማት ወምስል አሰይድ አሚነ አርአያ መስኡል በርናምጅ ሰልፈት ወኪሉል ናይለ ምዴርየት ዓመተን፣ እብ ሰበት አሽቃሎም ዲብ እሊ ናይ ዮም በርናምጅነ ሁጉያም ህሌነ። ከዓመተን አሰይድ አሚነ እምቡተት ናይለ ሽቅል እትለ ምዴርየት ዕሙማይ ሐብሬ ሃይብነ ሀላ። እለ ሽቁል እሊ ምን ለስተብዴ ወካሰተን አነ ኖስኬ እንደ ትከበትኩ ምን ለስተብዴኩ ምን 2001 ቱ ለስተብዴኩ። 20 ሰነት ዋዳ። 20 ሰነት ዋዳም ህሌነ በህለቱ። ቀደሚሁ ይምክን አርባዕ ዐዳዊ ባንክታት ጸንሐኒ። ሐጋዝ ሐቴ፣ ሐጋዝ ክልኤ፣ ግላስ ወአሸራ ልትበሀለ ጸንሐናኒ። ግራ ሄኒ አነ ከም ከበትኮን፣ ዲብ ሰለስ ምዴርየት፣ ምዴርየት ሐጋዝ፣ ምዴርየት ከርከበት፣ ምዴርየት መንሱራ፣ ዲብ እሊ ዕድያም ሀሌና በህለት ቱ። ወእበ ናይ ዐማዊል ረኤነ ምን ገብእመ፣ መምክን ቀደሚሁ እተ ዐማዊል ቀደምመ ኢተትነ፣ ዕማል ዲብ እሊ መክተብ ለእንሸቄ ስዕ ነፈር ሀሌነ። ወሰለስ ምዴርየት ክማ ለቤልክዋ፣ እለን ለሸራሕክወን እንተን፣ ሐጋዝ፣ መንሱረ ወከርከበት። ዲብ ዐዳዊ ባንክታት ሬና ምን ገብእመ፣ እት ሐጋዝ ሐቴ ሰማን ዐዳዊ ባንክታት ሀለያ እግልና፣ ሐጋዝ ክልኤ 10፣ ዲብ መንሱረ 14፣ ወዲብ ከርከበት ሄኒ 11። ኩሉ ምስል እብ ጅምለት ሬናሁ ምን ገብእ፣ 34 ዐዳዊ ባንክታት ሀለ እግልና በህለት ቱ። እበ ናየ ዐማዊል ሬናሁ ምን ገብእ፣ እምክን ዲብ ሰለስ አካን እንደ ከፈልነ እግል ንርአይ እንቀድር። ለአወላይ ናይ ጉጅሌት ያኒ፣ ጉጅለ ለእምብሉ ቱ። ወካልኣይ እሊ ዮም ለእናትጋይስ ለዐልና ሰበት እካላት፣ ሰብ ዶካኪን ወሰብ ቦቴካት ወሰብ እሊ ኩስኩስቲ እሊ ለይነ እምብሉ ያኒ፣ እሊ ለመስል ያኒ ዲብላ አሽዓን ለብስ ዲብላ እሊ ለሸምል ቱ። ወሳልሳይ ሄኒ ናይ ዕማል ናይ ሕኩመት። ከፎቶ፣ አይዋ፣ አይዋ፣ ናይ ዕማል ሕኩመት ለሸምል ቱ። እተ ናይ ጉጅለ ሬነ ምን ገብእ ለዐማዊል ናይና 2612 ዐማዊል ሀለያ እግልና። ዲብ ኩለን እለ ለሰሜኮ። አይዋ፣ እለ ለሰሜኮ እግሉ ዲበን ምኑ ናይ አዋልድ አንሳት ብዝሐ ሬና ምን ገብእ፣ 1338 ሀለያ እግልና። እተ ናይ ውልቂ ለእምብሉ ወአፍራድ ለልትሀየብ፣ ያኒ 179 ማል ሀለው እግልና። እተ ናየ ማል ናይ ሕኩመት ለቤልና፣ ያኒ 108። ኩሉ ብጅምለት ሬናሁ ምን ገብእ፣ 2917 ዐማዊል ሀለው እግልና በህለት ቱ ያኒ። ሀደፍ ናይለ መውል በርናምጅ ሰልፈት ወኪሉል እግለ ዲብ ረዪም ብሩር ለሀላ ወባንከት ዐዶታት ለአለቦም እግል ስድየት ቱ። መትናፍዐት ናይለ ባንከት እግል ልግብኦ ወሀደፍ እግል ለአምሮ አንፋርለ በርናምጅ አስክ ለዐዶታት እንዴ ጌሰው ሐብሬ ለህይቦ ወለ ሰልፈት እግል ልሽቀው እበ ዲብ እዴሆም ክምሰል በጼሕ ወድዋ ሀለው። አልአወል ሕነ ለአውለውየት እንዴ ሀብነ ለእንሸቅዩ፣ እሊ ናይ ዐዳዊ ባንክ ለእምብሉ ዲቡ ቱ ለእንሸቄ በህለት። እግልሚ ሚቱ ለዲቡ ለሸቄና ለሀደፍ ናይ መውል ሚቱ፣ ዲብ ረዪም፣ ያኒ ትረዪም አካን አው ሄኒ ረዪም አካናት ለሀለው እግሎም ያኒ ምን ባንክ ያኒ ብቅሩብ ሰለፍየት እግል ልርከቦ ለኢቀድሮ እግሎም እንዴ ግስነ ክማ ለዐዳዊ ባንክ ስሜትና ተዐድ እንዴ ግስነ ዐዳዊ ባንክ እንከስት ዲብ እንዴ ግስነ ነህይቦም ወግሩሽ ሄኒ ዲብ እንዴ ግስነ ንትቀበት ምኖም በህለት ያኒ። ድራሰቱ ለገብእ ወላ ህቶም እበ ጠለበው ከሆቱ እሊ? አይዋ፣ አደሚቱ ሐተ ለጠለብ ምነ መሓደርቲ ደዋይሕ ቀርብ ዲብከ በህለቱ። ቅን ከም ቀርበ ህኒ፣ ሕነ ኖስነ ቀደመ ሰለፍየት ሂበትነ ሰለስ መረት ጎስጓስ ንወዴ በህለት። ሰበት መውል ሚ መስል፣ ከፎት ነሻጣት ናዩ፣ ከፎት ትሰለፍ ወከፎት ትበልስ፣ ዲብሉ ኩሉ ድራሰት ነሀይቦም በህለት። ግረ ሰለስ መረት የኒ አመንየት ልትበህል ሀላ፣ ለግለ ምውህላል ባንክ ከፎ ትከሬ ወከፎ እግል ትዋስል ቀድር እግሉ ለመድረሰት ለገብእ 10% አመንየት አልአወል ነስኡ ምኖም በህለት ምን አይ ነፈር ካን። ግራሁ ለአባላት ለጉጅሌታት ለልትበህሉ ነፍሱ ምን ሰለስ እስክ ሰማን እግል ልትከወኖ ቀድሮ። እለ እዚ እብ ንየት ኖሶም ትበህለት። እብ ንየት ኖሶም እንደ ትከወነው፣ ሕና ምስል ሕድ እንደ ደመና ሰለፍየት እግል ንንሰእ ነሐዘ እንደ ቤለው ወክድ ቀርቦ፣ ሕና እባ አመሓዳሪ እባ ለአቅረቤና፣ እሊ ኩሉ ለቤልኮካ ድራሰት እንደ ሀብና፣ አመኔቶም እንደ ትከበትና፣ ለሰአልናዮም ወሄን ለሰለፍየት እግል ነሀቦም እንቀድር በህለቱ። ሀደ ቀደም ኩሉ፣ ያኒ፣ እበ ምምሕዳር ከም ቀርቤካ፣ ድራሰትከ ለህይ እንደ ወዴካ፣ ኩሉ ከፎ ነስኦ ከፎ በልሶ ከም አድረስካሆም፣ እን ለሰለፍየት ልተየብ በህለቱ። ካልእ ናይላ እብ ውልቅ ለልተየብ አው ሄንም አፍራድ ለነህይቡ፣ ያኒ ኦሮት ርክሰት ለቡ፣ እበ ርክሰቱ በዓል ርክሰት ደሚን እንደ ወደ እግል ልንሳእ ቀድር በህለት። እኔኒ ዲቡ እተ ትካል ናይ እንደ መጽአና ድራሰት ነትጋይስ፣ እሊ ህቱ ለጠልቡ ለሀላ፣ ከፎ እግል ኢጊስ ቀድር፣ ትርአሰ ለሀለ እግሉ መበገሲ ናይነ ወሰክነ እግሉ ምን ገብእ፣ ደረር ለመጽእ እግሉ ዋላ ዝያደ ልትዓወት፣ ድራሰት እንደ ወዴና ለህቱ ጣልበ ለሀላ፣ እተ ድኳኑ ወይኒ እተ አካና ሽቅሉ እንደ መጽአና እንደርስ ወግራሁ ለህቱ ለጠልቡ ነሀይቡ በህለቱ። ሀደ ድራሰት እንደ ወደ ሰለፍየት ኢነሀይብኒ። ሰልፍ ድራሰት አምር ናይላ ሰለፍየት ከፎ ነስኦ ከፎ በልሶ አልአወል ድራሰት ለነሀይቦም በህለቱ ያኒ። ምን ለምን በርናምጅ ሰልፈት ወኪሉል እንደ ትነፈዐው መንበረቶም እግል ልጠውሮ መጅሁድ ወዱ ለህለው ሐቴ ምኖም ምሕረት ከሰቴ ተ። ህተ ከፎ ክምሰል አንበተቱ ወከፎ ክምሰል ህሌት ክእኒ ትሸሬሕ። ጉዕዞ ይሰርሕ፣ ይሰርሕ፣ በቲኣ ዝመጸና ኣገባብ ከኣ ይኸፍል። እቲኣ ወለድ ከይትሓልፈና ከኣኒ በቲኣ ወርሒ ወርሒ ቀጻሊ ይኸፍል። ኩሉ ግዜ ከኣኒ ኣብቲ እንዳኸፈልካ ምስ ከድካ ከኣኒ እቲ ትኸፍሎ ባላንስ እንዳሃብካ ከኣኒ እቲ ስራሕካ ዕዉት ይኸውን። ሕጂ ኣብ መጀመርታ ክንደይ ጀሚርኪ? ከመይ ጀሚርኪ? ኣብ መጀመርያ ኣጀማምራ ሕጂ ብ30,000 ጀሚረ። 30,000 ጀሚረ፣ ሰሪሐ ከኣኒ ከፊለየን፣ ካብኣን ከኣኒ ናብቲኤን ሰጊረ፣ ካብ ካልኣይ ምስጋር ከኣኒ ኣብ 40,000 ሰጊረ። ከፊለ ከኣ ንዐአን ከኣኒ ሕጂ ከኣኒ ኣብ ዝለዓለ ደረጃስ በጺሐ ኣለኹ፣ ኣምላኽ ይመስገን። ከምኡ እንዳበልኪ ክሳብ ሚእትን ክንደይ በጺሕኪ? ስጋዕ 150 በጺሐ ኣለኹ። እዎ። ሕጂ መጀመርታ እቲ ሓበሬታ ብምንታይ ረኺብኪ? ከመይ እዩ? እም? ምስ ሓደ ዝኾነ ኣይትኣትዎን ኢኻ። እዎ። እቲ መደብ ልቓሕ ከም ዘሎሲ ብኸመይ ፈሊጥክዮ? መጀመርያ ለቓሕ ዝወሰድኩዎ ከረን ከለና ማለት እዩ። መጀመርያ ክንጅምር ከለና ብናይ ሰለስተ ሰብ ተለቂሕና ኔርና። እሰን ከዓኒ በዚ ከምዚ ናይ ሰለስተ ጨንፈር ዝልቃሕ ሰብ ምሽ ኣሎ። ብኸምኡ ተለቂሕና፣ ደሓር እውን ክንሰርሕ ምስ ሓሰብና፣ መበገሲ ምስ ቁሩብ ጉድል ምስ በለና ከዓኒ ተወቢለ፣ ወሲደ። ወሲዳ ከዓኒ ኣብዚኣ እንዳ መውል ሓቲተ። ኣብዚ ናይ ሓጋዝ፣ እወ። ሓቲተ፣ ረኺበ፣ ከዓኒ ተዓዊተ ከዓኒ ኣብዚ ደረጃ እዚ ከኣ በጺሐ ኣለኹ። ግረ እሊ በርናምጅ ሰልፈት ወኪሉል ምኑ እንደ ተሰለፈው ዲብ ጠውሮት መንበረቶም ዕዉታም ለትበህለው ሀለው ማሚ። ዲብ አውካዱ ልእሉ ተሰለፈው ሰላዲ በሉሱ ዲብኩም ገብእ። ታሪክ ሽቅሎም ከፎ ሀላ እንዴ እምቤ እግል አሰይድ አሚነ ስኡላም ዐልና። ኩሉ እንደ ነሰ እባ አምዕሉ በልስ እግል ኒበል ኢንቀድርኒ፣ ዲብ ሽቁል ፈሸል ሀላ፣ ወዲብ ሽቁል፣ ያኒ ለሽቁል እንተ ዲብ ሰለፍየት እንደ ትመጽእ፣ በርናምጅ እንደ አፍገርካ ወኢመጽአካ፣ ላዝም ፈሸል ሀላ እግልከ በህለት ያኒ። ምን ቤትከ እንተ ትትበገስ አው ሰለፍየት እግል እንሰእ አነ እንደ ቤልከ፣ በደል ቀደማ ዲባ መክተብ ናይ ሰለፍየት ምጽአትከ፣ እሊ ግሩሽ እንደ ሰለፍኮም እግል ኢዴት እንደ ቤልከ፣ እግል ትሕሰብ ሀለ እግልከ በህለት ያኒ። ዝሰሮም ገሌ ህለው መምክን ያኒ፣ እግል ዶሉ ሌጠ፣ እኩል እንደ ዛበው፣ ቡን ወስኮር ዲቡ እንደ አውዐለው፣ አክር እታ ሐቋንታ እታ ትመጽእ ለሀሌት ሸሀር እግል ልጥፍኦ ኢቀድሮን ያኒ። እሊ እግል ይግበእ ያኒ፣ ሕና እቡ ቱ ሰለስ መረት፣ አርበዕ መረት ገስጓስ ለንወዴ በህለት ያኒ። ሌታት ቅነ ሀለ ዲበ ኩሉ አዳም ሐቴ ኢኮኒኒ፣ አምዕሎም ለለሓልፎ ዐለው፣ ወከስረውመ ሀለው ያኒ፣ እግልሚ እንተ ለግሩሽ እንደ ነስአከ ዲቡ ተትፈርሩ እንደ ኢተአምር ሳክት፣ ፕላን፣ ሰባቢት ወአጣል ሸክት ወባግዕ እንደ ቤልከ ያኒ ናይ ፋሚሊ አለብከ ዲበ ሐቆ አቴከ ከሳረት ተአተ በህለት ያኒ። ፕላን ቅኒ እኩል እንደ ዛበል አዘባህለ እንደ ቤልከ ሙምክን ያኒ ኢሽቁልከ ሐቆ በገስከ ኣብቲ በስ እንተ ለትቀድረ ዲብ ምን ተሸቀይኮ እግል ተዓወት ቀድር እንደ ቤልከ ሐቆ በገስከ ላዝም እሊ ከሳር ሀለ ማለት በህለቱ። ለሀደፍከ እንተ ቀደመ ሰለፍየት ንስአትከ ዲብ ምግለ ዕሉት እንደ ቤልከ እግል ትሕሰብ ወበርናምጅ እንደ አፍገርከ እግል ትምጸእ ሀለ እግልከ በህለት ያኒ። ሀደ ክመ ለቤልካሁ ሀለው አምዕሎም ለሃለፈው ሀለው፣ እምበል በርናምጅ እንደ ነሰው ሊተዓወተው ሀለው በህለት ያኒ። ኩሉ ዕዉት እግል ኒበል ኢንቀድርኒ። ምሕረት ከሰተ ምንለ ዲብ መዲነት ሐጋዝ ለህለው እበ እት ልሰለፎ ምንለ እት ገበይ ዐውቴ ወዐቦት ለህለው ዐውቴ ሽቅላ ህዬ ክእኒ ሻርሐት ህሌት። ለውጢ ርእየ ይሰርሕ። እቲ ድለዓለ ለውጢ ዘርኣኽዎ ሓንጎለይ ሰፊሑ በቃ። እሰርሕ ኣለኹ፣ የስርሕ ኣለኹ ከኣኒ። ይንቀሳቐስ ኣለኹ። ደቀይ ከማን ምሳይ ኣብ ጉዕዞ ናብራ ይንቀሳቐሱ፣ ይሰርሑ። ንዕኦም ከማን ይዕቢ፣ ነብር፣ ይሰፍሑ በቃ። እቲ በዓል ቤት ተራ ኣለዎ ዶ ኣብዚ? ኣዝዩ ኣጸቢቑ። ከመይ? ተራኡ ናቱ ላዕሊ በቃ። ይሕግዘኒ እዩ ብዝኾነ ነገር። ኣጆኺ ብሞራል ድዩ ዋላ ድጎደለኒ ክፍሊት እውን ይሕግዘኒ ኩሉ በቃ። ተራ ኣለዎ ኣጸቢቑ። ክምለ ሀደ ለዮም ለወዴናሁ ምስላ ዓማዊል ናይና፣ ያኒ እተን መረ ምንለ ዮም ለሐሬናህን በሽቁለን ልግባእ ወባ ሰለፍየት ንስአተን ወበሊሰን መረ ንሻጥ ናየን መረ ግሩምቱ ክመ ለሬናሁ ተመ አታምዕለን ነሶ ወበልሰ ቡት ለእግለን ለሐሬና ሕና ዲቡ እብ ምክር ወበይ ሐጀት የኒ እግል ንሳዕደን እንቀድር። ምሕረት ረድኢማ ምን ለሰልፈት እንደ ትከበተው ዲብ ገበይ ጅህድ ወዐውቴ ለሀለያተን። ህተ ለሸቅል ቀደም ትሰለፍ፣ ሸቅል ወራት ትጃረት እብ ኖሳ ምስል ዕያላ ሸቁ እቱ ክምሰል ዐለው ሐቆ ወላ ሸርሐት እላ አዜ ለህሌት ዲያ ደረጀት እፍህምትነ ዐለት። ጽቡቕ ንኸይድ ኔርና፣ ካብ 99 ስጋብ ዝሕጂ ቀረባ ድኳን ናይ ሃለኽቲ ኢና ኔርና። ካብኡ እውን ሕጂ ነዚ መንብሮ ንምቕያር፣ ካልእ ለውጥታት ንምርኣይ ከኣኒ ነዚ ናይ እንዳ ክዳውንቲ ጀሚርና ማለት እዩ። ሕጂ እውን ጽቡቕ ኣለና፣ መስገን። እቲ ስራሕ ይዝሕል ዋላ እንተኾነ እውን ደሓን እዩ። ሕጂ እቲ ኣበጋግሳ ከመይ እዩ ነይሩ ማለት እዩ? እቲ ኣበጋግሳ መጀመርያ በቃ ናትና ገንዘብ ነይሩ፣ ኣብ ርእሲኡ ክብላዕ ክውዳእ እንዳተጀመረ ኸዓ ቀጺልና ኣብ ልቓሕና ናብ መንግስትናን ኣቲና። ምሕረት ረድኢ ለለትበግሳ ካሕቆመ ኢረከብከ ምን አርደት እግል ትቅነጽ ኢትቀድር፣ ሕኩመት እብ ገበይ በርናምጅ ሰልፈት ወኪልል ትወድያ እግልና ለህሌት ሰዳይት ዐባይ ወለትትሐመድ ተ። እላ ለወዲ እግልካ ምንቱ እንዴ ትቤ ወላ ደረጀት ለባጽሐት ህሌት ዲብ ሸርሕ ህዬ። ቀሊል ኣይኮነን። ሓደ ሰብ እንካ ስርሓሉ ኢሉ ሰሪሕካ ክትመልሶ እኮ ጸገም ዝበሃል የብሉን እዩ። ትኸይድ እኮ እያ፣ ትቕጽል፣ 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 ጽቡቕ ኢኻ ትኸይድ። እንደገና ኣለኒ ኢልካ እውን ለይትን መዓልቲ ሰሪሕካ እውን ትኸፍል ኢኻ፣ ብዝተኻእለካ መጠን። ሕጂ ቁሩብ እዋን ተሓጊዝና መቸን ንድሕሪ ሕጂ እውን ካብኡ ንላዕሊ ክንብገስ ድልዋት ኢና። እዚ ዘይኮነሲ 60,000 ግዳ ክንደየናይ ወይ 100,000 የናይ ኮይኑ ልዕሊኡ ክወሃበና እውን ተስፋ ንገብር። ክሳራኻ፣ ኣታዊኻ፣ ወጻኢኻ እንድሕር ፈሊጥካ ጸገም ዝበሃል የብልካን። እንድሕር ከሲርካ እኮ ዋላ እተን ራእሲ ማልካ ጥራይ ክህልዋ ኣለወን። እቲ መኽሰብሲ ኣይሃሉ፣ ኣይትኸስርን ኢኻ ኸዓ። ኣካይዳኻ ጥራይ ተጸብቖ። ለምን በርናምጅ ሰልፈት ወኪሉል እንደ ተህየበዮም እግል ለሸቀል እምቡታም ለህለው ዲብ ሽቅሎም ለሳድፎም መታክል ወከሐል እግል ልግበእ እግሉ ለልብል ረአይ ሃይባም ዐለው። ኣብዚ ጉዕዞኹም ሕጂ እንታይ ገለ ጸገም ዝኾነኩም ኣሎ? ጸገም ዝኾነና ቁሩብ ናይ ገዛ ኣለና ጸገም። ብኽራይ ማለት እዩ። ብኽራይ። ክራይሲ እንድሕር ክሰርሕ ኮንካሲ ኣብ ዝለዓለ ደረጃ ክትበጽሕ እንድሕር ኮይኑ ክራይ መንግስትስ ዝኾነ ናትካ ነገርሲ ክገብረልካ ኣለዎ። ዋላ ብእኩብ ድዩ ዋላ ብናይ መንግስታዊ ደረጃስ ክገብረልካ ክኽእል ኣለዎ። ኣብ ኢድ መንግስቲ ስጋዕ ዘለኻ። ካልኣይ ከኣኒ እቲ ሰልዲ ዘለቅሐና ከኣኒ ቁሩብ መንቀሳቐሲ እንድሕር ክኾነካ ኮይኑ ከኣኒ ኣብ ኢድካ ክወሃበካ ክኽእል ኣለዎ። ብ5,000 እንዳውጻኻ ክትሰርሕ ወይ ክትነግድ ኣይትኽእልን ኢኻ። ኣብ ወርሒ ማለት እዩ። ኣብ ወርሒ። ብአን ሕጂ ትወስደን ተኺለን ናብ ባንኪ እየን ድኸዳ። ካብ ባንካ ኣውፂእኻ በብ5,000 ክሰርሕ ከዓ ኣይትኽእልን ኢኻ። ሕጂ እሳ ከዓ ቁሩብ ተራ ኣላ። እንደገና እቲ ወለድ ከዓ ይበዝሓና። ወለድ ከዓ ኣዝዩ ከዓ ይበዝሕ። ወለድ ሕጂ እንድሕር እተን ዝሰራሕካየንሲ ናብኣ እየን ድምለሳ። ቁሩብ ከዓ እሰን ከዓኒ ጉድል ተትብላልና ኣዝዩ ተራ ምሃለወና። ማዕረ ክንደይ ዓቢኺ ማለት እዩ? ኣምላኽ ይመስገን፣ ጽቡቕ ዓብየ ኣለኹ። እሺ። እወ፣ ጽቡቕ። እወ፣ ንኣነ ድዓግበሉ ነገርሲ ዓብየ ኣለኹ። ሕጂ ብእንዳ ድስትን ኩስኩስትን ጀሚርኪ፣ ሕጂ እውን ብኡ እዩ ዝቕጽል ዘሎ። እወ። ካብ ሓደ ቦታ ናብ ሓደ ቦታ እንዳቀያየርኩም ትኸዱ ኣለኹም። እዚ ዋላ ዕዳጋ ከይደ እየ ድፍርሽ። እግለ ዲብ ረዪም ብሩር ለህለው ወዲብ ባካቶም ባንከት ዐዶታት እግል ልርከቦ ለኢቀድሮ መትናፋት እሊ በርናምጅ እሊ እግል ልግብኦ እብ እንክርና አስክ ለህለው ዲብ አካናት እንዴ ጊስነ ለሰልፈት ነህይቦም። ምን ሕኔት ህቶም ልጀረሶ ዲብ አካኖም እንዴ ጊስነ ሐብሬ ነህይቦም። ወለሰልፈት እላ ናስአም ለህለው ዲብ መዓል እግል ለአውዕውላ ለልትቀደር ምክር ወነሲሐት እንዴ ሀብና እንሰድዮም እት ልብል ሸሬሕ አሰይድ አሚን አርአያ። እት ዐድ እንደ መጽአና ተ ለንህይቦም ያኒ። ወክተ በሊስ ያኒ ኖስነ ዲብ እንደ ግስና ተ ለእነስኦ። አደብ ብዕድ ለህይ ርኤናሁ ምን ገብእ፣ ምን አመላይት እንደ መጽአ፣ ዲብ ሐጋዝ አው ከረን ባንኪ ወአው ቆርደት ምን እንደ መጽአ፣ ሰለፍየት እግል እንሰእ ለሐዘ ዐሚል፣ ከም እግል አብደ ቀድር ወከም እግል አፍግር ቀድር ያኒ። ለኩሉ አደ ሚት ለሰበብ መህየት ኖስነ ንደፋዕ። ናይ ዐረባትና፣ ናይ ለኩሉ አበልና ወናይ አግሉምና ውራግና ኩሉ ምኑ ተ ለልደበእ በህለት ያኒ። ዐሚል እተ ቤት እንደ መጽአና ንህይቡ፣ ወእተ ቤት ህኒ እንደ መጽአና ንበልስ ምኑ በህለት ወአው ንትከበት ምኑ። እሊ 16% እብል ለገብአት በህለት ያኒ። ዲብል ቲ ለበደ ለግሩሽ በህለቱ። ካልኣይት እብ ገበይ ሸር ሸር ደፋዕነ ምን ገብእ፣ እሊ 16% ለልትበህል ለሀላ፣ 10% ዲብል ልትከረ ቀድር በህለት ያኒ። አደ መሰለን ኒበል፣ ወላ 100,000 ልንሰእ ኦሮ ዐሚል፣ እተ አወላይት ሻር 10,000 አው ሄኒ 20,000 ደፍዐ ምን ገብእ፣ እሊ 10,000 ለአወል ለደፍዐ ህቱ ተርፍ በህለት ለይ ኢለሐስብ ያኒ፣ ወለድ ኢለሐስብ። ካልኣይ ሻር ነፍሱ ክምሰል እንደ ወደ ሐቆ ደፍዐ፣ ለደፍዐ ከእንተ ለራስ ማል ተወለድ፣ ናይ ወለድ ወለድ ልትበህል አለቡን በህለት ያኒ። እብሊ ገበይ አደ እንደ ነቅስ ገይስ በህለት ያኒ። አደ 16% ናይ 100,000፣ 16,000 ቱ። ሸር ሸር እንደ ደፍዕ ምን ገይስ፣ ዲብ 10,000 ትከረ ለወለድ ናይ በህለት ያኒ። አደ ለዐሚል ያኒ ምን ለዐል ኩሉ ሕና እንደ ግስነ ለነህይቦ አገልግሎት እሉ እግል ረአቡ ያኒ። ካልኣይት ሸር ሸር ደፍዐ ምን ገብእ ያኒ፣ 16% ምኑ 10% ዲቡ ክም ትከረ እግል አምር በ ያኒ። ዲብ ደረጀት ትበጽሕ ሀላ ሽወይ ይፈሀምከዋኒ። እግልሚ ለነቅስ ሀለ ለአዝም ሰበት ተህይቡኩም ሀለው እግል ሕሰብ አለቡኒ። አይወ፣ ለራስ ማል ያኒ። አይወ። ለራስ ማል ለአቅበላ ኢለሐስብ። አይወ። ለወለድ እሉ እንደ ዳፍዓቱ ገይስ ለሀላ። አይወ። አይወ፣ ዲብ ለማጸነ ምን ገብእ ዘይ ለ10 ምን ምእት ልትበህል ዲብ ሚ ደረጀት ክም በጽሐቱ። እስክ አክር ለግሩሹ እብሊ ገበይ ዳፍዐየ ምን ገብእ፣ ምን እንደ አስተብደ ያኒ፣ 10,000 እንደ ደፍዕ ምን ገይስ፣ አይወ። አው 90,000 እንደ ደፍዕ ምን ገይስ፣ እስክ አክር ለውዑል ናዩ ሰነት ገብአት ምን ገብእ፣ እስከ ሰነቱ ክምሰሉ እንደ ወደ ምን ደፍዕ፣ አዋል ለወለድ 10% ዲብ ትትከረ በህለት ያኒ። ዲብ ምዶል? እት አክር ሰነታ። እት አክር ሐተ ዶል በህለት። እት አክር ሰነታ ያኒ፣ አደን ኒበል፣ ሸህር 1 2021 ነስአነው። ሸህር ሸህር እንደ እንደፍዕ አውግስና፣ ሸህር 12 2021 ዲቡ ሐቆ ከለሰ ለነፈር እሊ 10,000 ሌጣ ተ ለደፍዕ፣ 16,000 እግል ልድፋዕ ለወጅቡ በህለት ያኒ። ማነ ሌካ ደሚተ እብለ ነቅስ ለአወላይ 10,000 ሐቆ ለወለድ ናዩ እንደ ደፍዐ ሐቆ ትከረ፣ ግራሁ እንደ አቅበልና ዲቡ ለደፍዑ ለህይ አለብናን በህለት ያኒ። እተ ተርፈት 90,000 ዲቡ ተ ለነሐስብ ያኒ። ምነ 90,000 በርዱ ተካላይ ሸህር 10,000 ደፍዐ ምን ገብእ 80,000 ተ ለተርፍ። አይወ፣ አደ ለታርፍ ላላቱ ለልሐስብ እንዲኮ ለደፍዐ ወለድ ኢለሐስብ። አይወ፣ አደ እቡ ተ ለነቅስ በህለቱ። አይወ። አይወ፣ አደ እቡ ውዕሎም ያኒ ደፍዐው ምን ገብእ ደረር ለመጽእኒ። ምነ አምዕሎም እንደ ሐለፈው ሰነት ወክለ ሰነት ዲቡ አቆሌ ወደው ያኒ ናይ ወለድ ወለድ አለቡን ፊክስድ ላኪን እንደ ወስክ ገይስ በህለት ያኒ። ባተላ ሽዋይ። እዛ ዓመተን ምንድን ለውሓድ ልሰለፍ ለለሐዙ፣ አው ህዬ እሎም ስሉፋም ለህለው ለገበይ ድፍዐቶም እግል ትዝነ ገብአት ምን ገብእ ተውስየት እግል ታብዲበ። ግሩም። አደ ሚቱ ክማ ለአወል ሸርዕናሁ፣ ሕኩመት ኤሪትርያ አዳም ምስላ ፈሀሙ እንደ ሀላ ወምስላ ያኒ ሒለቱ እንደ ሀላ ግሩሽ እንደ ሐግላ ዲብ ቤቱ እንደ ትገሰ በደል ረምቅ ወበደል እንደ ትገሰ ዲቡ ልውዕል እንደ መጽአ ሰለፍየቱ እንደ ነስአ ለመነባብሮ ናዩ እግል ልቀይር ወእግል ልሽቄ ዝያደ ተውስየት እግል ለሀብ ቀድር በህለት ቱ። ወድ ሚን አድም ዲብ ዎሮ ሽቅል ሌጠ እግል ልትሐጸር አለቡ። እበ ለቀድር እግል ልጀርብ ብእቱ። አነ ብእንክርዬ እምበል ሽቅል ናይ ድካን ንዋይ እግል እተውብ ወፈርያት ሐሊብ እግል ለህሌ ለልትቀደረኒ እወዴ ወዲብ እትዐወት ዲቡ እገይስ ክምሰል ህሌኮ እት ትብል ምሕረት ረዲእ ትሸሬሕ። ኣነ ሕጂ ብብዝሒ ሓደ ግዜ ኣባጊዕ ገለ ሓባሩ ይገዝእ እሞ የስብሕ። ሕጂ እቲ ድርቢ የለን፣ ድርቢ የለን፣ ከም ቅሙጥ ገንዘብ እዩ። እቲ ናይ 10 ቅርሺ ወላ እንድሕር ገዚእካለንስ ከም ቅሙጥ ገንዘብ እዩ እቲ ትገዛለን። ድሕሪኡ ሽዑ ጽቡቕ ነይሮም፣ 6,000፣ 7,000 ሽየጡ። ኣርባዕተ ሓሙሽተ እንድሕሪ ኣባጊዕ ሸይጥካ፣ ከባቢ 10,000፣ 15,000 ትረክብ። እዚ ከም ደይ ናትካ ትርእዮ እዩ። እዚ እውን ሓደ ናቱ መኽሰብ እዩ። ልዕሊ ኩሉ ግን ወላ ኣነ ሕጂ በዛ ወገነይ ኩሉ ክፍትን እኽእል እየ። ልዕሊ ኩሉ ጥሪት ፈቱ። ባይታ ናይ ጥሪት የለን። ከተግፍሕ ትደሊ፣ እዚ ናይ መንበሪና ገዛ እዩ። ናይ ትካል ቦታ የለን። ደምጻኻዮ ከም ዝብለካ ዘለኹ፣ ብሰንኪ ምሕደራ ድዩ ዋላ ብሰንኪ ናቶም እንታይ ሽሙ የለን ይብሉኻ። ሕጂ ብፍላይ ህዝቢ ሓጋዝ ናይ ትካል ቦታ ስለ ዘይተዋህበ ኣዝዩ ሽግር እዩ ዘሎ። ገዚእዎ ዋላ ተለቂሑ ትሕቲ ዓራት እንድሕር ዘይተሸጠ ኮይኑስ እንታይ ዋጋ እዩ ዘለዎ እሞ? ዋጋ ይብሉን። ሓደ ቆልዓ እንድሕሪ መንጪቱ ከይዱ፣ ሓደ ቆልዓ እንድሕሪ ልዒሉ ከይዱ ሲ፣ ክሳራ እዩ። ኣተሓሕዛስ ክጽቡቕ ኣለዎ ማለት እዩ። እዎ፣ እሞ ኣብ ገዛ ኮይኑ፣ ትካላትና ኣብ ገዛ እዩ ብሓጺሩ። ናቱ ርሕቕ ክብል ኣለዎ፣ ኣብዚ ገዛ ማለት እዩ። ክርሕቕ ኣለዎ። እንታይ ደኣ ኣሎ ደኣ እሞ? እቲ ቆልዓ ኣይመሃር ኣይበላሾ ድዩ ኣሎ ጌና? ምሕረት ካሰቴማ እምበል ለአዜ እሉ ተአዘበለ ህሌት ድስዋ ሸሓን ምስል ሊቼንሳ አው ርኩሰት እግል አግርበት ቤትማ ሰበት ከስስ እግላ ሸቅላ እብ ገበይ እግላ ተዓብዮ ክምሰልቱ ምራድ ወወጅሀት ነዘር ክምሰል ባ ትትሃጌ። እቲኣ ስራሕሲ፣ ሃውስሆልድ ኤንድ ፈርኒቸር እንድያ ትብል። ሕጂ ክዕብያ ደሊ፣ ካልእ ነገራት ክሰርሕ ይደሊ፣ ገዛ እንተትወሃበኒ። እወ። ሕጂ እንታይ ክንብል ንኽእል? ሓደ መቸም ሰብ ጽዒሩ፣ ከም ዝተጽዕርዎ ዘለኹም እንድዩ። ጥራሕ ኩሉ እውን ካብ መንግስቲ ንክትረኽቦ ኣጸጋሚ እዩ። ኣጸጋሚ እዩ። ብወገንካ ሕጂ እቲ ክብሪ ናይ ክራይ ምእንቲ ክጎድለልካ ገለ ኣገባብ ተዝፍጠር ወይ ከዓ ኣብ ከምኡ ዓይነት ደረጃ ተበጺሕካ ናይ ገዛእ ነብሰይ ከዓ ዝበሃል ኣሎ እንዶ? እወ፣ ናይ ገዛእ ነብስኻ ክትገብር ኣዝዩ እዩ ጽቡቕ እንድዩ። ግን፣ እቲ ባይታ ኣብቲ ዓድና ዘሎ ቁሩብ ምስቲ ባይታ ዘለናዮ ሲ ካብ መንግስቲ ኢኻ ክትጽበ ዘለካ። ካብ መን እሞ ክትጽበ ኢኻ? እሱ እዩ፣ ካብ መውል እንዲኻ ደለኻ፣ ስጋዕ ኣብቲ ትሕቲኡ ዘለኻ ከኣንሲ ምስኡ ክትከውን ኣለካ። እሱ ከኣኒ ንዓኻ ከኣ ከታትየካ ክኽእል ኣለዎ እሞ፣ ኣብታ ዝበጻሕካ ደረጃ ምስ በጻሕካ ከኣ ይኣኽለካ ከኣ እብለካ። ነቲ ድሕሬኻ ደሎ ከኣ ይገድፈልካ። ዝኸውን ማለት እዩ። ኣጸቢቕና። እወ፣ ሕጂ እውን ናብ ባንኪ ክንሰግር ድሌት ኣለና። ባይታ እንተለና ዕዳኹም ትኸፍሉ ኣለኹም? ዕዳ ሕጂ እንዲየ ጀሚረ ደለኹ። እወ። ሕጂ እውን እንድሕር ከም ፍቓድ ኣምላኽ እንድሕር ብህይወት ኣለናስ ንባንኪ ክሰግር ድሌተይ እዩ። ሓበሬታ በቃ ምስራሕ ጽቡቕ እዩ። ሰሪሕካ ትመልሶ ከኣ ነገራት ካብ ሰብ ኣለቅሓኒ ኢልካ ከማን ትሰርሕ። ሰብ፣ ኣብ መንግስቲ ኮንካ ግን ወላ ሓንቲ ምስ መንግስቲ እንድሕር ጸኒሕካ ግን ኩሉ ነገር ጽቡቕ እዩ። በቃ ምስራሕ፣ ምንፋዕ፣ ምጉያይ እዩ በቃ ንኹሉ ነገር። እቲ ትወስዶ ነገር ከኣ ጽቡቕ። ካብ ሰብ ኩሉ ግዜ ዘይከፈልክዎ፣ ዘየበልክዎ ክትብል ታሽሙ እዩ። ኣብዚኣ ናይ መንግስቲ ግን፣ ክትሰርሕ ኢኻ፣ ንዓኣ ክትከፍል ኢልካ ከማነይሲ ኣዚኻ ለይቲ ምስ መዓልቲ ኢኻ ትሰርሕ። ቁሩብ እታ ወለድ ደኣ ህስይ እንዳበለትና እምበር ትጎይ ኢኻ፣ ትነፍዕ። እንታይ እቲ ብሩህ ተስፋኻ ሕጂ? ንዓኺ በዓል ቤትኪ ብሩህ ተስፋ ኣብ ዝለዓለ ደረጃ ክበጽሕ። እንታይ ክንገብር ትብሉ? ሕጂ ኣነ እቲኣ ገዛይ፣ ናብራይ፣ ኩሉ ኣምላኽ መስገን ኣብ ዝለዓለ ደረጃ ክበጽሕ ደሊ። አሰይድ አሚነ መስኡል በርናምጅ ሰልፈት ወኪሉል ምዴርየት ሐጋዝ ለእላ ነህይብ ሰልፈት ለምና ነስእ ወወለድ ብዙሕ እግል ልትበህል ኢልትቀድርኒ። ለነፈር ዋጅብ ናፍዕ ቡ ምን ገብእ ከሳር እግል ተህሌ እሉ ኢትቀድርኒ። እበ እሉ ተህየቤከ ሐብሬ ወዲብ ወክዱ ናፍዕከ እቡ ምን ገብእ ለዐውቴ ዳሙን ክምሰልቱ ልትሃጌ። እበ ናይ አፍራድ ርኤና ምን ገብእ። አይወ፣ እብ ደረጀት ደውለት አው እብ ሕኩመት ለልትረአ ጋር ሰበት ገብአ ዲኢኮኒ፣ ህቶም ለጠልቡ ጋር ሀላ። እንዳ ተሰለፍነ ሻቃ ህሌነ ግሩም ህሌነ፣ ላኪን ሽውየ ዲባ ወለድ ናይላ ብሎ ንትሰለፍ ህሌነ ለዝሩፍ ሽውየ እሊ ለልብል ሰበት ሀላ፣ ይምክን ለመስኡልየት ዲብኩም ሌጣ ምንማ ኢትገብእ ደረጀት ዐባይ ተባጽሕዋ ወትትሃገው እባ ከሆተ። ግሩም፣ ግሩም። እሊ አማኖም ትላቶም ለልብሉ እባ እግሎም ለልትረአዮም መምክን ብዙሕ እግል ልግባእ እንደ ገብአ እግል ልትረኤ ቀድር በህለት ያኒ። እብ ጃንብነ ላኪን ርኤናሁ ምን ገብእ እሊ ብዙሕ ኢኮኒኒ። ዐለ ልመሰል፣ 16% እንደ ገብእ እሊ፣ ንሕና ለወዴናሁ ኢኮኒኒ፣ ሕኩመት ኤረትርያ እንደ ለሰብደ በዲር፣ ያኒ ምስለ ድወል እንደ ሻረከ ለአስተብደይት እሊ ሰለፍየት እሊ፣ ምኑ ለትበገሳቱ በህለት፣ ያኒ ለቀራር ናይ ሕኩመት ቱ። እሊ እንደ ገብእመ ብዙሕ ከሳረት አለቡን እግል ኢበል ቀድር አነ በህለት። እግልሚ ክመ ስሜትና ዐዳዊ ባንኪ ቱ ንትበህል ሕና፣ ምን ባንኪ እንደ አፍገርና ከርከበት ገመ ምን ገብእ ከርከበት እንደ ግስነ ዲብ አመላይት። ብዕድ ለሰልፈት ኖሱ አፍራድ ሸቃለ ሕኩመት ወብሕበር ዲብ ሕድ ውሕስ ወደሚን ዲብ ወዱ ለትሰለፍ ወናይ ክል ምኖም ለሸቁ እቶም ወራት ቱ። ከለናይ ሕበር እምብሎ መቅደረት ውሕስ ለአለቦም ምን ለበርናምጅ ለልትነፍዖ ቶም እት ልብል ሸሬሕ። ለትፈናተ ለህይ ዲብ እግለ ውዕሎ ቀድር ያኒ፣ ሀደ እንደ ነሰው እግል ሕርሻ ዛት ወገል ወለ እግል ሐርስ ያኒ። እብ ሕበር ትሊ? እብ ሕበር ኢኮኒኒ። እተ ንሰቱ እብ ሕበር ለነስኦ ጉጅለ እንደ ገብኦ እንዲኮ፣ እሽዋል ናዮም ተወሮካ፣ እበ ለሐዘዩ ልትፈረር ቀድር በህለት ያኒ። ካልኣይ፣ እሊ ግሩሽ እንደ ነሰው አጣል እግል ሸቅጦ እቡ ቀድሮ፣ እግል ሐርስ እግል አውዕሎ ቀድሮ። ብዕድ ከማን ሀለ እግልከ ነኣይሽ ሽቁል ያኒ፣ ክማ ልትበሀል ለዐላ ዕዳጋታት እንደ ጌሰው እንደ ፈረሸው ለለአዘቡ ሀለ። እበ አቅሞም በህለት ያኒ። ሐረ ወክተ ብልሰት ላኪን ሕድ ዳምናም ሰበት ሀለው፣ ምስል ባልሶ ወምስል ነስኦ በህለት። ኦሮ ምኖም ተርፈ ምን ገብእ መምክን እስክ ትደፌዕ ጸንሖ፣ ኩሎም ምስል ሐቆ ዳፍዐው ሄኒ ካልኣይ ደረጀት ዲብል ተዐደው በህለት ቱ። እግልሚ አፍራድ ይነስኡ፣ ለሕርያን ህቱ ሓይስ መስለና። ኮታ፣ እም እግል ልትነፍዖ እንደ ትበህላቱ ልገብእ። ኮይስ፣ አደ እበ አፍራድ እግል ልንስኦ ለወጅቦም፣ ለቼንሰት ሰበት የለቦም፣ ወእብለ ነስኦ ያኒ ደማነት ሰበት የለቦም፣ ያኒ በዓል ርክሰት ልግባእ እግል ደመኖ ማደ ኢቀድርን በህለት ቱ። ለሕነ ለወዴናሁ እምበል ደማነት ወእምበል ርክሰት ሕድ እንደ ደምነው እግል ልንስኦ ለወዴናሁ እግላ ህቶም እግል ዐቦ ሄነ እግል ልንስኦ እንደ ቤልና ለወዴናሁ ቱ በህለት ያኒ። ሕኩመት እብሊ እጽቡጦም ሀለ በህለት ቱ። ብዕድ እሎም ለጉጅሌ ምኑ በረ ምና ጉጅሌ በረ አፍራድ ለነስኦ ያኒ ለቼንሰት ለቦም ለመአሰሰት ናዮም ሄኒ እንደ አስተብዳ እግላ ዝያድ እግል ዐቦት ለገይስ እግል መሳዕደት እንደ ትበህለ ልትሀየቦም ቱ በህለት ቱ። ለናይለ ጉጅሌ እግል ሕድ እብ ደማነት ልትሀየቦም ላኪን ርክሰት ሰበት ይአለቦም ወአቅሞም ሄኒ ትሑት ሰበት ገብአ፣ እብ እንደ አስተብደው እስክ ለዐል እግል ጊሶ እንደ ትበህለ ለገብአ እስርት ልበህለት ያኒ። አፍራድ ለልትሀየቦ ርክሰት ለቦም። አይወ፣ ሐቆ ለህይቦም፣ ቼንሰት አቆቦም፣ አፍራድ እግል ልንስኦ ቀድሮ። ምን እሊ እንደ ዐበው ከማን ዝያደ ምን ናይ ጉጅሌ በናይ አፍራድ ያኒ እብለ ዐቡ ከማን ሀለው ያኒ፣ እብለ እንደ ሐልፈው እስከ ለትወቀለ ደረጀት ለበጽሐውን ሀለው በህለት ያኒ። አደ እላ ከም ጀርቤ ለትነስአቱ ምኑ እንደ ተዐደው በናይ አፍራድ ልትዐደው ቀድሮ በህለት ያኒ። አዘ ዲብሊ 20 ሰነት ለእቱ ሸቅየከ ዲብሊ፣ ዝያድ ለተዐወተው ወደረጀት ዐባይ ለበጽሐው ሀለው? አይወ ሀለው። አደ ወክም መሰል እግል ትርፋዕ እግል ይበሃለች። ሀለው። አደ መሰለን ከላ ልዮም ለወዴናሁ ከላ ምሕረት ከሰተ፣ 30,000 እንደ አስተብደ እስክ 150 ባጽሐት ሀለያ በህለት ያኒ። እሊ ናይላ ድስቲ ወሸሓናት ዲብለ ዝያደ ዲብለ ጠፍታ ያኒ። ዕዳት ከማን ከለ ምሕረት ረድኢ ናይ ልባስ በዲር ናይ ድኳን ናይ ላላክቲ ነገራት ለሽኮር ወቡን ኢታት ለይለወደ ዲበ ዐለት። አደ የንምና አቤት ያኒ እተ ናየ ልባስ ዲብ እንደ ዐዴት እሊ ዮም ለርኤናሁ ቱ በህለት ያኒ። ብዕዳትመ ሀለያ መምክን ኢበጽሐናን እንዲኮ፣ ክምሰል ምስሉ ለልትጻበጥ ያኒ ግሩም ለበገሰየ ሀለያ። እና ያኒ እበ ሸቅለን መረ ሕቡናት ሕነ ወዝያደ ምነ ለሀለያ ያኒ ምነ ናይና ደ 150 ቱ ለአክር፣ ለዐበ ለሰለፍየት ሕነ ነሀይቡ 150 ቱ። ምን ለዐል ኢነህይብ ንሕና። አደ ምን ለዐል ሕና እተ ኮመርሻል ባንክ በህል ዲቡ ቱ ለንትዐደው በህለት ቱ። አደ ምኒና ለትሐዜ አይ ለህይ ሀለ ምን ገብእ ያኒ ምን እንደ ትበገስነ ሕና ወረቀት እግል ንክተብ እግሎም ቀድር ለምስልና ለሀለ ዶኩሜንቲ እሉ እንደ መሰነይተ እንደ ወዴነ እግል ንሓልፈን ያኒ ቀድር በህለት ዝያደ እግል ንስኦ ይብል ባጽሐት እንደ ቤልና ክም ሻሁድ እንደ ጋነ ለህይ እግል ኒደ እግለን ቀድር በህለት ያኒ። ኒኮ ለትወቀላ 150,000 ቱ ለነህይብ በህለት ያኒ። እብ ዐበዮት ለአማክን እግል ንብጽሖ ኢቀደርናኒ፣ ላኪን ምኖም ሄኒ ክም መሰል ሰኔት ለልትረፍዖ ህለው? አይወ ሀለው። ጠፎ? ኣሎ፣ አዜ መሰለኒ ይበል ዲብ ንኡስ ዞባ መንሱራ፣ ያኒ፣ ቶማ ግረ ሐጋዝ ለአስተብዴናሁ ዲብ መንሱራ፣ እስክ 80,000 ቅኒ ለበጽሐው ሀለው፣ ወሰኒ ገይሶ ሀለው፣ አብያቶም ለሸቀው ሀለው፣ ወሆቴላት እንደ ወደው ሄኒ፣ ያኒ፣ ግሩም ተቅይር ለአምጽአው ሀለው ማለት፣ ያኒ፣ እበ ዲግስናም ሀለው። እብ ከርከበትመ፣ ያኒ፣ ከርከበት አዜ 2013 ዲብት ለአስተብዴናሃ፣ አዜ ምስላ ለሀላ ሪም፣ ምስላ ለሀላ ለዝሩፍ፣ ያኒ፣ ሽዋያ፣ ክማ ናይ ሐጋዝ ወናይ መንሱረ እግል ልግባእ ኢቀድሮን እንዲኮ፣ ቶማ ሀለው፣ እስከ 50 60 ለበጽሐው ሀለው እግልና በሀለት ያኒ። ብዕድ አሰይድ አሚነ እብ ሰበትለ ዲእሉ አውካድ ኮሮና ዲብ ሸቅሎም ለሳደፈዮም መሻክል ሻርሕ እግልና ዐላ። ወዲብ አክር ተውስየት ምን ቡ ስኡላም ዐልና። ሕነ እግል ንቀይሙ ለኢንቀድር ለናይ ኮሮና ምን ለዐል ኩሉ ሐር በልሴነ በህለት ያኒ። አልአወል፣ ኦሮ ከተ ቤትካ ትገሰት በህላ፣ ዕዳጋታት ደብአ፣ እብ ኩሉ ሰበት ለኢገብአ፣ ለሸዐብ ከማን ያኒ እግል ትቀይሙ ኢትቀድር ንበህለት ያኒ። ዲኮ ቀደም አዜ ሕና፣ 95% ዲብ ሰነት ለወዘዕናሁ ግሩሽ እተ አምዕሉ ለአቀብል ዐለ በህለት ያኒ። አዜ ላኪን ምስለ ለሀላ ዝሩፍ፣ ምስለ ለሀላ ናይ ኮሮና ሽዋያ እግለ ሸዐብመ ዲብ እንደ ተርከዝከ፣ ያኒ ብዞሕ እግል ትሕመዩ ኢትቀድርኒ። ለሀሌና ወቅት ኖሱ ሰበት እንቀይመ ሀሌና፣ ብዞሕ ዲቦም እንደ ጨቀጥካመ ለሀይ እግል ቲተ ትቀድር በህለት ያኒ። ዕዳጋታት ሽዋያ ጠሊት በዲር 2000፣ 3000 ትዘበል ዐለት፣ አዜ 500፣ 400 እቡ ትዘበል ህሌት ያኒ። አዜ 6000 ነናስአ ብለ ለእምብለ ለህሌነ ከም ጠሊት እንደ ዝበት ለእግል ልብለስ ቀድር ያኒ። ብሊታት አዜ ሽዋያ ጸገም ናይ ዕዳጋ ሰበት ሀላ፣ ዐማዊልመ እግል ልትዓወቶ ኢቀድሮን በህለት ያኒ። ምን ለዐል ኩሉ ለጸገም ሀለ እግልነ በህለት ቱ። ኩሉ ለሰለፍየት ለነስእ እብ ገበይ አመሓደርቲ ደዋይሕ ለመጽአና፣ አመሓደርቲ ደዋይሕ እንደ መጽኦ፣ እቦም እንደ መጽእ፣ ገሌ እግል እንስኦ ለወጅቦም፣ እብ ገበዮም እሎም ሳኪኒን ናይናቶም፣ ወእንደ ነስአው እግል ልድፈዖ ቀድሮ እንደ ቤለው፣ አልአወል እንደ ለአቱ ለወድወ፣ እስክ አክር ለግሩሽ ልደፋዕ፣ ምስልነ እንደ ገብአው እግል ልሳዕዱነ ዝያደ ተውስየት እግል ሀብ ቀድር በህለቱ። እግልሚ ለግሩሽ እት አምዕሎ አቅበለ ምን ገብእ፣ ዲብ ብዕድ፣ ስክራስ ያኒ ዲቡ እንደ ተዐዳ ልትሀየብ ቀድር እግል ብዕዳም ልትነፍዖ። ሐቆ እብ ገበይ ኢበልሰው ላኪን፣ ሐቲ ዐድ እንደ ጸብጠቱ፣ ክልኤ ሰነት ሰለስ ሰነት ሐቆ ወዴት፣ ዲብ ብዕድ ዐድ እግል ልትዐደ ወይ ዲብ ብዕድ ደዋይሕ እግል ልትዐደ ሰበት ኢቀድር፣ ዝያደ ዲብሊ ለመሓደርቲ ናይ ምዴርያት ልግብኦ፣ መሓደርቲ ናይ ደዋይሕ ወአነባበርቲ እሎም እግል ልሳዕዱነ ዝያደ ተውስየት እግል ሀብ ሐዜ።